ܫܠܡܐ ܥܠܘܟܘܢ ܝܠܘܦ̈ܐ ܕܝܝ، ܕܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܕܐ ܐܕܝܘܡ ܡܪܝ ܝܘܡܢܬܐ ܒܫܩܠܚ ܡܫܪܚ ܒcourse ܬܪܝ. course ܩܕܡܝܐ جغرافيا ܩܡ ܦܪܩܚ ܠܗ ܡܢ ܣܕܪܐ ܬܡܝܢܝܐ. ܡܫܪܚ course ܬܪܝ ܟܢܘܫܝܬܐ ܐܝܬܠܢ ܠܐܟܐ ܬܫܥܝܬܐ ܘܒܪ ܐܬܪܘܬܐ، مواطنة أو الوطنية. ܒܐܬܚ ܓܘ ܕܐܘܐ ܕܪܫܐ ܕܝܢ ܐܕܝܘܡ ܐܝܬܠܢ ܬܪܝ ܒܢܕ̈ܐ ܕܒܪ ܐܬܪܘܬܐ، ܒܚܠ ܬܪܝ ܒܢܕ̈ܐ ܕܒܪ ܐܬܪܘܬܐ ܒܫܪܚܚ ܠܗ ܩܐܠܘܟܘܢ ܘܒܫܩܠܚ ܚܕܟܡܐ ܠܘܩܛ̈ܐ ܡܢܝܗܝ. ܝܥܢܝ ܪܒܐ ܠܐ ܡܓܪܫܚ ܓܘ ܬܪܝ ܒܢܕ̈ܐ ܐܚܟܝ. ܐܢ ܒܣܡܐ ܠܘܟ ܗܝܘ ܡܢܝ ܠܦܬܐ ܕ149. صفحة 149. ܐܝܬܠܢ ܠܐܟܐ ܒܫܩܠܐ ܒܪ ܐܬܪܘܬܐ. ܒܪ ܐܬܪܘܬܐ. ܦܬܐ ܕ149، ܒܫܪܚ ܠܗ course ܬܪܝ. طبعا ܕܝ ܠܐܟܐ ܐܝܬܠܢ course ܬܪܝ ܐܢ ܒܣܡܐ ܠܘܟ. course ܬܪܝ ܐܘܐ، ܦܝܫܠܗ course ܬܪܝܢܐ. ܒܫܩܠܚ ܒܪ ܐܬܪܘܬܐ، المواطنة. طبعا ܝܢܐ ܚܕܟܡܐ ܡܠܘܐ̈ܐ ܚܝܘܬܢܝ̈ܐ ܝܢܐ، ܐܣܝܪ̈ܐ ܒܚܝܘܬܐ ܕܒܪܢܫܐ ܝܢܐ. ܡܪܝ ܝܘܡܢܬܐ ܟܡܐ ܕܡܨܚ ܡܦܗܡܚ ܠܗ ܩܐܠܘܟܘܢ. ܐܢܐ، ܝܥܢܝ، ܡܨܚ ܐܡܪܚ ܣܘܟܠܐ ܕܝܢ. ܐܝܬܠܢ ܠܐܟܐ أول سؤال، ܓܘ ܦܬܐ ܕ149، ܡܐ ܝܠܗ، سؤال ܐܡܪܐ ܝܠܗ، ܡܐ ܝܠܗ ܩܢܝܬܐ ܝܢ ܕܝܠܝܬܐ ܒܪ ܐܬܪܘܬܐ. ܒܪ ܐܬܪܘܬܐ. ܡܐ ܝܠܗ ܩܢܝܬܐ ܝܢ ܕܝܠܝܬܐ ܝܢ ܫܘܡܗ̈ܐ. ܝܢ ܫܘܡܗ̈ܐ، صفات، ܕܩܢܚ ܠܗܝ ܫܘܡܗ̈ܐ، ܩܢܚ ܠܗܝ ܡܢ ܒܪ ܐܬܪܘܬܐ، ܡܢ ܒܪ ܐܬܪܘܬܐ. ܨܦܝܝ. سؤال ܠܐܟܐ طلاب ܒܣܡܐ ܠܘܟ، ܫܪܪܐ ܦܬܐ 149، ܩܡ ܫܪܚ ܒܐܢܝ نقاط ثمانية. سؤال ܡܨܬ ܥܒܕܬ ܠܗ، ܝܠܗ ܚܘܦܛܐ ܫܪܐ ܠܗ ܩܢܝܬܐ ܕܫܘܡܗ̈ܐ ܕܒܪ ܐܬܪܘܬܐ، ܡܘܕܝ ܝܢܐ ܚܘܦܛ̈ܐ، ܡܘܕܝ ܝܢܐ ܥܒܕ̈ܐ ܕܘܒܪ̈ܐ ܕܡܦܠܚܚ ܠܗܝ ܩܐ ܩܢܝܬܐ ܕܒܪ ܐܬܪܘܬܐ، ܒܐܬܚ ܐܠܝܗܝ ܚܕ ܚܕ. ܕܐܗܐ ܚܕ ܬܪܝܨܘܬܐ، ܚܕ، ܬܪܝܨܘܬܐ، ܬܪܝ. ܬܪܝܨܘܬܐ ܘܫܦܝܘܬܐ ܓܘ ܦܘܠܚܢܐ. ܫܦܝܘܬܐ ܓܘ ܦܘܠܚܢܐ. ܓܘ ܦܘܠܚܢܐ. ܝܥܢܝ ܡܘܕܝ ܝܠܗ ܬܪܝܨܘܬܐ ܘܫܦܝܘܬܐ ܓܘ ܦܘܠܚܢܐ؟ ܝܥܢܝ ܡܨܐ ܡܢ ܐܢܫܐ ܗܘܐ مخلص ܓܘ ܦܘܠܚܢܐ ܕܝܗ، جدي ܗܘܐ. أكيد ܗܘ ܐܢܫܐ ܕܝܠܗ أمين ܓܘ ܦܘܠܚܢܐ ܕܝܗ ܗܠܒܬ ܡܢܬܐ، ܝܥܢܝ مجتمع ܒܚܝܪ ܠܗ ܕܝܗ ܚܕ نظرة إنه إنسان ناجح ܝܠܗ ܓܘ ܚܝܘܬܐ ܕܝܗ. ܝܥܢܝ ܟܠ ܚܕ ܡܢ ܫܘܦܐ ܕܝܗ، حسب اختصاص ܕܝܗ. ܝܗܘܐ ܫܘܠܐ ܕܗܘܐ مخلص ܓܘ ܫܘܠܐ ܕܝܗ ܘجدي ܗܘܐ ܡܗܝܡܢ ܡܢܬܐ. مجتمع ܟܠܗ ܡܢܬܐ. ܝܥܢܝ ܐܡܪܚ حتى بالبلدية. بالبلدية ܫܘܠܐ بسيط ܝܠܗ. ܝܥܒܕ ܠܗ بإخلاص، ܡܨܚ ܐܡܪܚ ܐܘܢ، ܝܥܢܝ، قانع ܗܘܐ راضي ܠܓܢܗ ܕܝܗ ܐܘܦ ܐܢܫ̈ܐ ܐܚܪ̈ܢܐ حقيقة ܒܥܝ ܠܗ ܩܐ ܕܗܘ ܦܠܚܐ. ܕܬܪܝ ܪܘܚܐ ܕܫܘܩܢܐ. ܬܪܝ ܪܘܚܐ ܕܫܘܩܢܐ. ܝܥܢܝ ܡܘ ܪܘܚܐ ܕܫܘܩܢܐ طلاب؟ ܝܥܢܝ تسامح. ܐܢ ܐܚܢܢ كمجتمع ܗܘܚ متسامحين ܓܘ ܕܝܗ، ܐܚܢܢ ܕܝܗ مجتمع عراقي ܕܝܗ ܪܒܐ ܡܢ ܩܛܪܐ ܕܝܢܐ ܒܪܝܐ ܓܘ عراق، وكأنه ܠܝܬ ܚܕ ܐܝܬ ܠܗ ܗܝܡܢܘܬܐ ܒܝܕ ܗܘ ܐܚܪܢܐ. ܢܬܘܢ ܗܘ تسامح، ܗܘ ܡܨܚ ܐܡܪܚ، ܐܝܐ ثقة ܚܕ ܒܝܕ ܗܘ ܐܚܪܢܐ. ܝܥܢܝ ܐܚܢܢ ܟܠ ܚܕ ܐܝܕܐ ܒܐܝܕܐ ܘܓܘܓܚ ܗܘܐ ܒܠܚ ܗܘܐ ܠܐܬܪܐ ܕܝܢ، ܝܥܢܝ ܠܚܕ أشواط ܪܒܐ، ܝܥܢܝ ܠܩܕܡܐ. ܒܣ ܐܝܢܐ ܪܘܚܐ ܕܫܘܩܢܘܬܐ حقيقة مطلوب ܝܠܗ طلاب، مطلوب ܝܠܗ ܩܕ ܐܢܐ مجتمعات ܡܢܬܝ. ܪܒܐ مجتمعات ܝܗܘܐ ܐܝܬ ܗܘܐ ܓܘ ܕܝܗ ܡܨܚ ܐܡܪܚ تمييز عنصري، ܐܝܬ ܗܘܐ صراعات، ܐܢ ܕܝܗܘܐ مذهبية، ܐܢ ܕܝܗܘܐ قومية، عشائرية، بأشكال ܪܒܐ ܝܢܐ. ܒܣ ܚܪܬܐ ܡܚܘܝܕ ܠܗܝ ܘܡܘܢܬܐ ܠܗܝ ܘܕܐܗܐ ܦܝܫ ܠܗܝ دول ناجحة. ܝܥܢܝ ܡܢ ܩܐ ܛܘܦܣܐ ܓܘ أفريقيا ܪܒܐ دول ܐܝܬ ܗܘܐ صراعات قبلية ܓܘ ܕܝܗ. ܐܟܐ ܓܘ جنوب أفريقيا ܐܝܬ ܗܘܐ تمييز عنصري حقيقة. ܝܥܢܝ ܡܨܐ ܠܗ جنوب أفريقيا تمييز عنصري، نيلسون مانديلا ܗܘ ܦܘܠܚܢܐ ܕܩܡ ܥܒܕ ܠܗ ܩܡ ܫܡܛ ܠܗ ܐܢܐ ܩܘܕܐ ܕعنصرية ܓܘ جنوب أفريقيا. ܓܘ أمريكا ܠܗܕܟ ܕܝܗܘܐ ܐܢܐ زنوج أفارقة ܕܝܗܘܐ ܡܬܝܐ ܡܢ أفريقيا ܚܝܫܐ لأمريكا معتبر عبيد ܗܘܐ. ܝܐ ܚܙܝܚ أفلام ܕܐܟܝ ܥܒܕܝ ܗܘܐ ܠܗ معاملة بقسوة، بقشيوثة، ܘبلا، ܝܥܢܝ ܗܕܟ بلا عدالة حقيقة، ܡܨܚ ܐܡܪܚ وعبيد، ܠܝܬ ܗܘܐ ܠܗ حرية. ܦܐܬܐ ܠܗ مارتن لوثر كينغ ܓܘ أمريكا، ܘܥܒܕ ܠܗ ܐܝܐ ثورة زنوج، ܩܘܡܐ ܟܘܡܝܐ، ܡܨܐ ܠܗ ܒܝܕ ܡܨܚ ܐܡܪܚ ܡܡܛܐ ܠܗ ܠܚܕ ܫܘܛܐ أمريكا، ܕܐܗܐ أمريكا دولة ديمقراطية ܝܠܗ، ܗܘ موضوع التمييز العنصري تقريبا ܠܝܬ ܦܝܫܐ، ܐܝܬ ܚܕܟܡܐ ܕܘܟܢ̈ܐ ܗܕܟܐ ܦܐܝ ܟܠܝܬܐ ܠܐܢܫ̈ܐ ܝܠܗ، ܒܣ كمجتمع ܗܘ ܡܢܕܝ ܠܐ ܝܠܗ ܦܝܫܐ. ܨܦܝܝ. ܐܘܐ ܝܠܗ ما يخص ܪܘܚܐ ܕܫܘܩܢܘܬܐ. ܨܦܝܝ، ܥܘܕܪܢܐ ܘܚܘܝܕܐ. ܬܠܬܐ. ܥܘܕܪܢܐ ܚܘܝܕܐ. ܗܠܒܬ، مساعدة. ܝܥܢܝ ܐܬ ܫܩܠܬ ܠܗ مساعدة، ܫܩܠܚ ܠܗ ܡܢ ܚܕ دائرة ܙܥܘܪܬܐ ܕܝܠܗ ܓܘ ܒܝܬܐ ܕܝܘܟ. Okay؟ ܓܘ ܒܝܬܐ، دائرة ܙܥܘܪܬܐ. بعدين ܒܐܬܝܐ ܫܒܒܘܟ. Okay؟ ܘܡܢ ܫܒܒܘܟ تتوسع المنطقة ܕܝܘܟ، ܘܡܢ المنطقة ܕܝܘܟ ܠܡܕܝܢܬܐ ܕܝܘܟ، ܘܚܪܬܐ ܠܐܬܪܐ ܕܝܘܟ، وهكذا. ܝܥܢܝ ܐܢܐ ܡܢܕܝܢ̈ܐ مساعدات ܡܨܚ ܐܡܪܚ تعاون، ܡܚܝܘܕܐ، ܝܥܢܝ ܡܚܝܕܬܐ ܡܚܕܕܐ، ܗܝܡܢܬ ܗܘܐ ܚܕ سبب ܩܐ إنه تطوير المجتمع. ܐܢܬ ܒܪܝܫ إنه ܐܢܬ بالفعل مواطن، مواطن ܫܪܝܪܐ ܝܘܬ، معزز مكرم ܝܘܬ، ܘܐܝܐ ܚܘܒܐ ܕܝܘܟ ܩܐ ܐܬܪܐ ܕܝܘܟ، وطن ܕܝܘܟ، ܕܐܬܝ ܚܝܐ ܓܘ ܕܝܗ، ܩܐ ܐܘܡܬܐ ܕܝܘܟ، حقيقة ܒܣܒܩ ܠܘܟ ܗܘܐ دافع، ܝܗܒܠ ܠܘܟ ܙܘܥܦܐ، ܩܕ إنه ܒܘܫ ܡܨܬ ܛܘܪܬ ܠܗ ܓܢܘܟ ܘمساعدة ܕܝܘܟ ܩܐ ܐܢܫ̈ܐ ܐܚܪ̈ܢܐ. ܗܠ ܕܒܩ ܠܗ ܡܢ ܫܒܒܘܟ، ܓܘ ܐܢܫ̈ܐ ܕܒܝܬܐ ܐܬܝ، ܓܘ ܒܝܬܐ، مساعدة ܐܢܫ̈ܐ ܕܒܝܬܐ، ܫܒܒܘܟ، ܐܢܫ̈ܐ ܕمنطقة ܕܝܘܟ، ܓܘ ܡܕܪܫܬܐ، ܓܘ ܟܠ ܫܘܦܐ ܕܐܬܝ ܚܫܐ ܓܘ ܕܝܗ، ܝܥܢܝ ܟܠ بيئة ܕܝܬ ܥܒܕܐ تعامل ܡܢ ܕܝܗ، ܟܠ ܡܚܕܘܪܐ، حقيقة ܐܚܢܢ ܠܐܟܐ ܡܚܝܕܚ ܘܚܕ ܡܗܝܪ ܩܐ ܕܗܘ ܐܚܪܢܐ، ܠܐ ܗܘܝ ܐܢܐ ܩܛܪ̈ܐ، ܠܐ ܦܝܫܝ نهائيا ܐܢܐ ܩܛܪ̈ܐ. ܡܢ ܚܕ ܒܒܐ، ܝܥܢܝ ܩܡ ܡܝܬ ܗܘܐ، ܩܡ ܩܪܐ ܠܗ ܒܢܘܢ̈ܐ ܕܝܗ، ܟܠ ܩܡ ܝܗܒܠ ܠܗ ܚܕ ܩܝܣܐ، ܐܡܝܪܗ ܩܐ ܕܝܗ ܝܠܗ ܬܘܪܐ ܘܩܝܣܐ. ܦܩܡ ܠܗ ܬܘܪܐ ܘܩܝܣܐ ܒܪܒܐ ܒܣܢܝܘܬܐ، ܟܠ ܚܕ ܡܢܝܗܝ. ܦܐܡܝܪܗ ܡܝܬܢ ܩܝܣܐ ܕܝܘܟ ܟܠܝܗܝ، ܩܡ ܡܚܐ ܠܗ ܚܕܕܐ، ܐܡܝܪܗ ܝܠܗ ܓܪܒܢ ܕܐܗܐ ܬܘܪܘܬܢܝܗܝ. ܦܠܐ ܡܨܐ ܠܗ أكيد. ܩܡ ܝܗܒܠ ܠܗ ܩܐ ܚܕ ܚܕ، ܠܐ ܡܨܐ ܠܗ. ܦܐܡܝܪܗ ܝܥܢܝ ܙܘ، ܡܚܝܕܘܬܘܢ ܦܝܫܘܬܘܢ ܚܕ، ܦܝܫܘܬܘܢ ܚܕ ܠܒܐ، ܐܦ ܚܕ ܠܐ ܡܨܐ ܒܝܘܟܘܢ. ܒܣ ܐܢ ܟܠ ܚܕ ܩܐ ܓܢܗ ܕܝ ܓܪܫ، ܠܐ ܡܗܝܡܢ. ܫܡܛܬܐ ܕܝܗ ܪܒܐ ܒܬ ܗܘܝܐ ܗܣܢܝܘܬܐ. ܐܝܐ ܝܠܗ ܢܘܩܙܐ ܬܠܬܐ. طلاب، ܪܓܫܬܐ ܡܫܬܐܠܢܘܬܐ ܐܪܒܥܐ. ܪܓܫܬܐ، ܪܓܫܬܐ، ܪܓܫܬܐ ܒܡܫܬܐܠܢܘܬܐ. ܒܡܫܬܐܠܢܘܬܐ. ܝܥܢܝ ܪܓܫܬܐ، ܐܡܪܚ ܪܓܫܬܐ. شعور بالمسؤولية. ܝܥܢܝ ܗܘ إنسان ܕܪܓܫ بمسؤولية. ܡܗܝܡܢܬ ܟܠ ܚܕ ܒܫܘܦܐ ܕܝܗ، ܟܠ ܚܕ ܡܢ ܕܐܝ ܕܘܟܬܐ ܕܝܠܗ ܚܝܐ ܓܘ ܕܝܗ. ܝܥܢܝ ܐܢܐ ܪܓܫ مسؤولية تجاه ܦܘܠܚܢܝ ܕܝܢ ܥܒܕ ܠܗ. ܗܘ ܐܚܪܢܐ باتجاه ܡܗܝܡܢܬ ܐܚܢܝ ܡܛܚ ܠܚܕ ܫܘܛܐ ܪܒܐ، ܪܒܐ ܠܩܕܡܐ. ܝܐܡܪܝ ܓܘ ܐܢܓܠܬܪܐ، ܓܘ ܕܐܗܐ ܒܟܬܐ ܣܒܬܐ ܝܬܝܒܬܐ ܠبلكونة، شرفة ܕبلكونة ܕܝܗ، ܓܘ شقة ܕܝܗ. ܚܙܐ ܠܗ ܚܕ ܒܠܝܠܐ، ܣܥܬ 2 ܦܠܓܐ ܕܠܝܠܐ، ܝܠܗ ܚܕ ܥܕܢܐ ܕܪܢܓܝܐ، ܬܒܝܪܗ إشارة مرور. ܗܘ ܚܕ ܫܟܘܟܐ ܠܐ ܚܙܐ ܠܗ. ممكن كاميرا ܕܐܢܝ ܕܝܠܗ ܡܘܬܒܐ. ܩܡ ܣܓܠܐ ܠܗ رقم السيارة، ܩܡ ܡܛܐ ܠܗ ܚܘܟܡܐ. ܐܡܝܪܗ ܐܘܐ ܐܢܫܐ ܫܡܛ ܠܗ ܗܢܐ، ܩܡ ܡܚܐ ܠܗ traffic light. ܩܕ ܝܕܥ ܚܙܝ ܟܡܐ ܗܘ حريص، ܟܡܐ ܐܝܬ ܗܘܐ ܠܗ وعي. ܒܣ ܓܘ ألمانيا، ܕܐܗܐ ألمانيا ܚܙܝ بلد نظيف ܫܦܝܪܐ. ܒܣ ܚܕ ܡܢ ܕܐܢܝ شرقيين ܕܘܟܢ̈ܐ ܗܘ ܐܬܝܐ ܬܡܐ، ܡܫܚܛܢ ܕܘܟܢ̈ܐ، ܡܪܦܙ ܒܠܗ ܒܝܗ، ܒܐܬܝ مواطن ألماني محاسب ܠܗ، ܠܐ ܚܘܟܡܐ محاسب ܠܗ. ܠܐ شرطي ܒܐܬܐ محاسب ܠܗ، ولا ܚܕ رجل أمن security ܒܐܬܐ، مواطن. مواطن عادي، احتمال ܐܢܫܐ ܓܘܪܐ بعمر، ܣܒܒ ܒܐܬܐ ܐܡܪ ܗܘ ܡܢܕܝ غلط ܝܠܗ، ܛܡܬ ܕܚܘܕܐ. ܗܘ محاسب ܠܗ. لأن ܗܘ حريص ܝܠܗ إنه بلد ܕܝܗ، ܐܬܪܐ ܕܝܗ، ܗܘ ܚܕ ܐܬܪܐ ܫܦܝܪܐ. ܝܥܢܝ ܐܝ حقيقة ܝܠܗ طلاب. ܦܡܐܟܐ إذن شعور بالمسؤولية ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܐܢ ܐܚܢܢ ܟܠ ܚܕ ܡܢ ܟܣ ܓܢܢ ܪܓܫܚ مسؤولية، ܪܒܐ ܡܢܬܚ ܗܘܐ. ܡܢܬܚ ܗܘܐ ܘܒܐܙܚ ܗܘܐ ܪܒܐ ܠܩܕܡܐ، ومجتمع ܕܝܢ، ܝܥܢܝ ܡܪܐ إن شاء الله نأمل إنه دائما ܐܢܐ ܡܢ ܩܛܪܐ ܕܝܢ ܒܪܝܐ ܓܘ ܟܢܘܫܝܬܐ ܕܝܢ، ܓܘ ܐܬܪܐ ܕܝܢ عراق، إنه تجاوز ܒܪܐ ܘܚܝܠܐ ܕܡܪܝܐ ܡܛܚ ܠܚܕ ܢܝܫܐ ܨܦܝܝ. ܚܡܫܐ، ܡܝܩܪܬܐ ܕܩܢܘܢ. ܚܡܫܐ، ܡܝܩܪܬܐ ܕܩܢܘܢ. ܚܕ، ܡܝܩܪܬܐ ܕܩܢܘܢܐ. ܝܥܢܝ احترام القانون. ܐܢ ܐܚܢܢ ܥܒܕܚ احترام قانون، ܡܗܝܡܢ ܡܢ ܕܐܬܝ ܒܐܝ ܕܘܟܬܐ ܕܐܬܝ ܓܘ ܕܝܗ. ܓܘ شارع ܝܘܬ التزام بقانون إشارات المرور، أبو السيارة ܠܗܕܟ. ܐܢܐ ܗܢ ܓܘ شارع، ܓܘ مجتمع، ܓܘ ܫܘܩܐ، ܠܐ ܥܒܕܢ فوضى، ܥܒܕܢ احترام ܕقانون، ܥܒܕܢ ܡܨܚ ܐܡܪܚ قيم المجتمع ܕܐܟܝ ܐܚܢܝ ܚܝܐ ܓܘ ܕܝܗ. ܗܝܡܢܬ ܪܒܐ ܡܢܬܚ. طلاب، ܐܝܬ ܪܒܐ ܓܗ̈ܐ ܐܙܠܝ ܠܐܡܪܝܟܐ ܐܢܫ̈ܐ، مثلا مجتمعات، مثلا ܩܐ ܛܘܦܣܐ، خاصة دول عربية ܗܘܝ، ܐܟܐ دول شرق أوسطية، ܐܙܠܝ ܩܐ ܐܡܪܝܟܐ ܒܩܪܝ ܠܗ ܩܡܘ ܝܬܘܢ ܐܚܢܢ ܝܬܘܢ ܪܒܐ ܡܢܬܝܢ̈ܐ، ܡܬܛܘܪܢ̈ܐ ܝܬܘܢ، ܡܛܝ ܚܕ ܫܘܦܐ ܪܒܐ ܠܩܕܡܐ. ܝܐ ܐܡܪ ܐܚܢܝ ܐܝܬܠܢ قيم. ܐܚܢܝ ܐܢܐ قيم ܕܐܟܝ ܓܘܓܐ ܒܝܗܝ، ܘܕܝܢܐ ܐܢܐ ܐܒܗ̈ܬܐ ܕܝܗܝ ܡܘܬܠܗ ܗܘܝܐ ܠܗ أساس ܩܐ دولة أمريكا، ܐܢ ܕܝܠܗ ܚܐܪܘܬܐ ܘܕܝܬܢܝܬܐ ܘܡܕܝܢܝܬܐ، الحرية الدينية والمدنية، ܘܪܒܐ ܡܢܕܝܢ̈ܐ، ܪܒܐ أسس وقيم، ܐܢܝ ܗܘܝܐ ܝܢܐ سبب ܩܐ تطور أمريكا. ܠܐ ܚܫܒܬ. ܘܡܢܕܝ ܐܚܪܢܐ، ܦܐܚܢܢ ܐܢ ܥܒܕܚ ܚܙܚ ܠܗ، ܡܨܚ ܫܩܠܚ ܡܢ ܕܐܢܝ معايير، ܡܢ ܕܐܢܝ قيم، حقيقة ܪܒܐ ܡܢܬܐ. إذن احترام القانون ܝܠܗ ܚܕ ܡܢܕܝ ܪܒܐ مهم. ܐܫܬܐ، ܡܝܩܪܬܐ ܕܥܕܢܐ. ܐܫܬܐ، ܡܝܩܪܬܐ ܕܥܕܢܐ. ܡܝܩܪܬܐ ܕܥܕܢܐ، احترام الوقت. ܝܐ ܐܡܪ ܐܒܘ المثل: الوقت كالسيف إن لم تقطعه يقطعك، ܐܘ بيت شعر ܝܠܗ. حقيقة وقت ܐܝܬܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܒܟܬܒܐ ܩܕܝܫܐ ܡܕܟܪ ܡܠܟܐ ܫܠܝܡܘܢ، ܓܘ سفر الجامعة ܐܡܪܐ ܩܐ ܟܠ ܡܢܕܝ ܐܝܬ ܠܗ ܥܕܢܐ، ܩܐ ܩܪܝܬܐ ܐܝܬ ܠܗ ܥܕܢܐ، ܩܐ ܦܘܠܚܢܐ ܐܝܬ ܠܗ ܥܕܢܐ، ܩܐ ܒܟܝܐ ܐܝܬ ܥܕܢܐ، ܩܐ ܓܚܟܐ ܐܝܬ ܥܕܢܐ، ܩܐ ܡܘܬܐ ܐܝܬ ܥܕܢܐ، ܩܐ ܗܘܝܬܐ ܐܝܬ ܥܕܢܐ، ܟܠܗ ܡܢܕܝܢ̈ܐ. فإذن ܩܐ ܐܬܝܬܐ ܕوقت ܟܡܐ ܝܠܗ مهم. ܐܚܢܝ ܥܒܕܚ احترام وقت، ܐܢܐ 5 دقايق ܐܢܐ ܐܙܠܢ، ܝܢ ܐܝ ܚܕ ساعة ܡܥܒܪܢ ܒܚܕ ܡܢܕܝܢ̈ܐ، ܚܕܟܡܐ ܡܢܕܝܢ̈ܐ ܠܐ ܛܝܡܢ̈ܐ. ܘܡܢܫܢ واجبات ܕܝܝ والتزامات ܕܝܝ، ܝܥܢܝ ܟܠܗ مضيعة من عمر ܝܠܗ، ܟܠܗ ܥܒܪܐ من عمر ܕܒܪܢܫܐ ܝܠܗ. فإذن احترام ܕܥܕܢܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܝܐܡܪܝ ܩܐ ܛܘܦܣܐ ܐܝܬ ܪܒܐ عراقيين ܚܝܫܐ مثلا، ܐܘ ܕܐܢܝ شعوب ܕܠܐܟܐ شرق الأوسط، ܝܐܙܠܝ ܠأمريكا، ܝܥܢܝ إنجلترا ܕܩܪܝܐ، دراسة خاصة كلية الطب، ܝܥܢܝ ܐܝ دراسة. فمثلا ܚܕ ܐܢܓܠܣܢܝܐ ܒܬ ܟܝܕ ܠܗ ܩܐ ܕܐܘܐ مواطن ܡܢ ܕܐܟܐ من شرق ܝܐܡܪܚ، ܒܐܡܪܐ ܝܐܒܐ ܗܝ ܫܬܝ ܟܐܝ ܡܢܝ. ܝܐ ܫܬܐ ܟܐܝ ܡܢܝ، ܐܡܪܝ ܠܗ party tea، حفلة شاي. ܡܝܬܐ ܠܗ ܟܐܝ وكعك ܘܒܝܬܒܝ ܘܕܟܘܬ ܘܫܩܠܝ ܒܝܗܒܝ ܡܚܕܕܐ، خلاص، مدة ܕܝܗ ܦܠܓܐ ساعة ܝܠܗ، ܝܢ 20 دقيقة ܝܠܗ، ܝܢ خلاص، ܠܐ ܙܘܕܐ. لأن ܟܠ ܚܕ ܒܝܐܙܠ ܫܘܠܐ ܕܝܗ، ܒܠܝܓܐ ܝܢܐ. يريدون يسابقون الزمن. ܠܐ، ܘܕܟܘܬ ܘܕܚܠܬ وبعد ܕܟܘܬ ܘܐܝ ܐܚܪܢܐ وبعد شلونك ܘܡܢܐ ܡܢܕܝܢ̈ܐ. ܠܐ، ܠܐ، ܟܣܠܢ ܠܐ صرف ܠܗ ܗܕܟܐ. ܥܕܢܐ التزام ܝܠܗ ܘܓܪܓ ܥܒܕܝ احترام ܩܐ ܥܕܢܐ. ܫܒܥܐ، ܦܣܩܬܐ ܕܚܝܝܬܐ ܒܐܚܘܝܘܬܐ ܘܫܠܡܐ. ܫܒܥܐ، ܦܣܩܬܐ ܕܚܝܝܬܐ ܒܐܚܘܝܘܬܐ ܘܫܠܡܐ. ܝܥܢܝ إنه ܐܢܐ شعوب ܫܩܠܝ قرار إنه ܚܝܚ ܒܫܠܡܐ، ܚܝܚ ܚܝܘܬܐ ܒܣܡܬܐ، ܚܝܘܬܐ ناجب، ܦܣܩ ܒܚܝܝܬܐ، ܒܚܝܘܬܐ ܘܫܠܡܐ. تعايش سلمي، ܐܘ قرار ܝܠܗ، قرار مجتمعي ܝܠܗ، طلاب. قرار ܫܩܠܚ ܐܢܐ ܘܐܢܬ ܘܐܚܪܢܐ ܘܐܚܪܢܐ، مجتمع. ܪ̈ܫܢܐ ܕܝܢ ܝܢܐ، ܐܢ ܕܝܢܐ ܫܠܝܛܝ̈ܬܐ ܬܘܕܝܬܢܝ̈ܐ، ܐܢ ܕܝܢܐ ܫܠܝܛܝ̈ܬܐ سياسية وشركة، ܐܢܝ ܕܐܡܪܚ ܠܗܘܢ نخب ܓܘ مجتمع. ܐܢܫ̈ܐ غير ܐܢܝ ܕܒܚܝܪ ܐܠܗ ܝܘܡ ܐܘ والله ܨܦܝܝ ܝܠܗ. ܡܢܕܝ ܕܝܠܗ ܥܒܕܐ ܐܦ ܐܢܬ ܡܓܪܒܬ، ܗܘ ܛܘܦܣܐ ܩܐܠܘܟ مثال. فإنه ܫܩܠܚ قرار إنه ܚܝܚ ܒܫܠܡܐ، ܐܘ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ. ܝܐܡܐ دول ܝܗܘܐ مدمرة من حروب، ܡܢ ܗܢܐ، ܘܐܝܬ ܗܘܐ صراعات ܓܘ ܕܝܗ، من نزعات مذهبية، قبائلية، قومية، ܡܢܕܝ ܕܚܫܒܬ ܠܗ. ܒܣ ܘܫܩܠ ܠܗ قرار إنه ܚܝܝ ܒܫܠܡܐ، ܘܡܛܘܪܝ بلد ܕܝܗܢ ܕܝܢܐ ܚܝܐ ܓܘ ܕܝܗ ܘܐܬܪܐ ܕܝܗܢ، ܘܡܢܫܝ ܠܗ ܡܢܕܝܢ̈ܐ ܕܝܢܐ خلافات ܗܘܝܐ مسبقا، ܟܠܗ ܡܪܦܝ ܠܗ ܒܪܚܨܐ. ܘܓܘܓܝ ܠܩܕܡܐ ܘܦܠܚܝ ܦܘܠܚܢܐ ܡܐܟ ܕܐܡܪ ܦܘܠܘܣ، ܡܢܫܝ ܡܢܕܝ ܕܝܠܗ ܒܬܪܝ ܘܓܫܩܢ ܠܩܕܡܐ. ܨܦܝܝ. ܬܡܢܝܐ، ܢܛܪܬܐ ܥܠ ܕܝܠܢܝܘܬܐ. ܬܡܢܝܐ، ܢܛܪܬܐ ܥܠ ܕܝܠܢܝܘܬܐ. ܢܛܪܬܐ ܥܠ ܕܝܠܢܝܘܬܐ. طلاب، ܡܢ ܫܝܠܝ ܐܡܪܢ ܠܘܟܘܢ ܐܚܢܢ ܕܐܗܐ موضوع ܛܘܛܢ ܕܐܟܝ ܫܩܠܐ ܝܠܗ ܒܢܕܐ ܩܕܡܝܐ. ܒܢܕܐ ܩܕܡܝܐ. ܩܕܡܝܐ. ܒܣ ܩܕ ܝܕܥܝܬܘܢ، ܝܠܗ ܒܢܕܐ ܩܕܡܝܐ، ܝܠܗ موضوع ܕܝܢ وطنية، ܒܪ ܐܬܪܘܬܐ، ܝܠܗ مواطنة. ܐܡܪܢ، ܢܛܪܬܐ ܥܠ ܕܝܠܢܝܘܬܐ طلاب، يعني محافظة على الخصوصية. ܝܥܢܝ ܝܕܥܝܬܘܢ ܟܠ ܦܪܨܘܦܐ ܐܝܬ ܠܗ خصوصيات ܓܢܗ، ܟܠ عائلة ܐܝܬ ܠܗ خصوصيات ܓܢܗ ܕܝܗ. ܒܪܢܫܐ ما، يعني لا يخلو من عيوب حقيقة، المجتمع ܕܝܢ ܐܝܬ افرازات ܓܘ ܕܝܗ. ܒܣ ܘܠܐ ܠܐ ܐܢܫܐ ܕܢܛܪ خصوصيات ܐܢܫ̈ܐ ܐܚܪ̈ܢܐ. ܝܥܢܝ ܝܕܥܢ ܚܒܪܝ ܐܝܬ ܐܡܐ ܥܝܒ̈ܐ ܓܘ ܕܝܗ، ܠܐܟܐ ܐܙܠܢ ܚܙܢ ܥܝܒ̈ܐ ܕܝܗ ܟܠܝܗܝ. ܒܠܟܐ ܕܐܝܬ ܚܕ ܡܢܕܝ ܦܪܝܢܐ ܓܘ ܕܝܗ، ܚܕ ܡܢܕܝ ܬܙܐ ܫܛܪܢܐ ܠܚܝܡܐ ܓܘ ܕܝܗ، ܐܢܐ ܒܚܙܢ ܠܗܝ نقطة، ܡܪܟܙܢ ܠܗܝ نقطة، إنه ܝܡܢ عسى ܐܘ ܐܢܫܐ ܡܫܚܠܦ، أكيد. ܡܢ ܕܐܘ ܓܒܐ، ܡܢ ܕܗܝ زاوية ܝܠܗ ܡܒܗܪܢܬܐ ܝܠܗ ܓܘ ܕܝܗ. فإذا ܢܛܪܚ الخصوصيات ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ. ܟܠ ܒܝܬܐ ܐܝܬ ܠܗ خصوصيات ܓܢܗ، لازم ܝܐܬܢ ܦܬܚܢ ܐܢܫ̈ܐ ܘܡܚܟܢ أسرار ܕܝܗܢ. ܝܥܒܪܢ ܓܘ ܚܕ ܒܝܬܐ، ܡܐ ܕܚܙܢ ܒܝܐܙܠܢ ܢܩܠܢ ܩܐ ܐܢܫ̈ܐ ܐܚܪ̈ܢܐ، ܘܒܝܐܡܪܢ ܗܕܟܐ ܥܒܕ ܠܗ ܘܗܕܟܐ ܬܢܐ ܠܗ، وبالأخير ܨܘܬܐ ܡܡܛܐ ܨܘܬܐ، ܐܝ ܐܡܪܚ نميمة ونفاق، ܚܕ ܡܡܛܐ ܩܐ ܕܗܘ ܐܚܪܢܐ، ܡܡܛܐ ܠܢ ܚܕܟܡܐ ܫܒܛܐ حقيقة ܝܠܗ ܪܒܐ ܠܐ ܒܣܝܡܐ، ܗܕܟܐ ܗܝܟ ܓܗܐ مجتمع ܕܝܢ ܠܐ ܡܛܘܪ. ܐܚܢܝ ܗܘܚ ܒܗܝ عقلية، ܒܗܘ scale، ܗܝܟ ܓܗܐ ܐܚܢܝ مجتمع ܕܝܢ ܠܐ ܡܛܘܪ. دائما ܚܙܚ ܐܢ ܐܘ ܐܢܫܐ ܐܝܬ ܠܗ عيوب، ܐܚܢܝ ܢܛܪܚ الخصوصيات ܕܝܗ، ܡܐ ܕܗܘܝ خصوصيات ܕܝܗ، ܡܢ ܟܠ ܓܒܢ̈ܐ ܗܘܝ ܢܛܪܚ الخصوصيات ܕܝܗ، ܘܡܓܪܒܚ ܓܫܩܚ ܠܩܕܡܐ ܘܠܐ ܚܝܪܚ ܠܒܬܪܐ، إنه ܝܐܡܪܚ دائما إنه الإنسان ܝܠܗ نظيف، يحافظ على خصوصيات ܐܢܫ̈ܐ، ܡܗܝܡܢ ܝܠܗ إنسان ناجح ܝܠܗ ܘܡܢܬܝܢܐ ܗܘܐ، ܘܡܪܝܐ ܐܠܗܐ ܗܪ ܗܕܟܐ ܡܒܪܟ ܗܕܟܐ ܐܢܫ̈ܐ، أكيد. ܨܦܝܝ. ܕܐ ܒܐܬܚ ܐܝܬܠܢ ܚܕ مصطلح ܫܩܠܚ ܠܗ ܒܪ ܐܬܪܘܬܐ، طلاب. ܐܝܬܠܘܟ نهاية ܦܬ 151 ܒܪ ܐܬܪܘܬܐ، المواطنة. ܒܪ ܐܬܪܘܬܐ. ܒܪ ܐܬܪܘܬܐ. ܒܪ ܐܬܪܘܬܐ، المواطنة، أو المواطن. ܒܪ ܐܬܪܝܐ، مواطن. أو المواطنة ܐܡܪܚ. نعم، ܒܪ ܐܬܪܘܬܐ، مواطنة. مواطنة ܥܒܕܚ ܠܗ بعربي، ܐܦ مواطنة ܠܝܬ إشكال. ܝܥܢܝ حقيقة ܐܘ تعريف ܫܩܠܘܬܘܢ طلاب، ܐܢ ܒܣܡܐ ܠܘܟ، ܝܠܗ ܓܘ ܦܬܐ 151، ܦܪܩܬܐ ܕܦܬܐ 151، ܝܠܗ ܒܬܪ ܐܬܪܘܬܐ، ܝܠܗ ܐܬܝܢܐ ܬܠܬܐ ܓܪ̈ܓܐ ܐܚܪ̈ܝܐ، يا ريت مركزت ܠܐܘܐ تعريف ܘܫܩܠܬ ܠܗ ܟܣ ܓܢܘܟ، تعريف مهم ܝܠܗ ومطلوب ܝܠܗ ܡܢܘܟ، ܝܠܗ ܫܚܠܦܬܐ ܓܘ ܕܘܒܪ̈ܐ. ܗܠܒܬ ܩܡ ܟܠ ܡܢܕܝ ܝܠܗ ܫܚܠܦܬܐ ܓܘ ܕܘܒܪ̈ܐ. ܫܚܠܦܬܐ ܓܘ ܕܘܒܪ̈ܐ. ܝܥܢܝ أهم شي ܡܨܚ ܐܡܪܚ ܝܠܗ ܚܕ ܡܢܕܝ ܐܡܝܢܝܐ ܗܘܐ، ܝܢ ܒܪܢܫܐ ܡܫܚܠܦ ܓܘ ܕܘܒܪ̈ܐ ܕܝܗ، ܘܪܓܫܬܐ ܒܪܩܘܒܠܝܐ. ܡܢܕܝ ܐܚܪܢܐ ܘܪܓܫܬܐ ܒܪܩܘܒܠܝܐ، ܘܪܓܫܬܐ، ܐܘ ܪܓܫܬܐ ܒܒܪܩܘܒܠܝܐ. ܪܓܫܬܐ ܒܪܩܘܒܠܝܐ، ܘܪܓܫܬܐ ܒܪܩܘܒܠܝܐ، في سبيل ܡܘ طلاب؟ ܢܛܪܚ ܩܕ ܢܛܪܬܐ ܘܡܩܘܝܬܐ ܕܫܘܬܐܣ̈ܐ، ܩܕ ܢܛܪܬܐ ܘܡܩܘܝܬܐ ܕܫܘܬܐܣ̈ܐ. نعم. فإذا ܝܠܗ دائما المواطنة ܝܠܗ سلوك متغير ܝܠܗ، ܠܐ ܝܠܗ ܚܕ ܡܢܕܝ جامد. ܠܐ، ܝܠܗ ديالكتيك ܝܠܗ، متحرك ܝܠܗ طلاب. ܗܡܫܐ ܕܘܒܪܐ ܕمجتمع ܡܫܚܠܦ نظرة ܕܝܗ، قيم ܕܝܗ، ܐܢ ܗܘܐ بحسب الظروف، ܐܢ ܗܘܐ ܐܬܝܐ ܡܢ ܒܪܢܫܐ ܒܓܘ ܕܝܗ، ܓܢܗ ܕܝܗ، ܝܥܢܝ ܡܚܒ أنه ܡܫܚܠܦ ܗܘܐ ܫܘܚܠܦܐ ܩܐ ܡܨܚ ܐܡܪܚ ܓܘ ܕܘܒܪܐ ܕܝܗ، ܓܘ ܥܒܕܐ ܕܝܗ، ܫܩܠܬܐ ܝܗܒܠܬܐ ܕܝܗ ܡܢ مجتمع ܕܝܠܗ ܗܘܐ تفاعل ܚܕܪ̈ܘܢܐ ܕܝܗ، ܡܢ ܕܗܘ ܡܚܕܘܪܐ ܕܝܠܗ ܫܩܠܐ ܝܗܒܠܗ ܡܢܗ ܕܝܗ، طبعا ܐܡܪܚ سلوك، فعل ورد فعل ܝܠܗ. ܗܠܒܬ ܐܢ ܗܘܐ بإيجابية ܗܘܐ ܡܣܝܡܢܐ، ܝܥܢܝ ܡܛܐ ܡܫܦܪ، بالعكس، ܐܘܐ ܒܬ ܗܘܐ ܚܕ ܡܢܕܝ أساس ܩܕ طور المجتمع. وبالعكس، ܐܢ ܗܘܐ تفاعل سلبي، ܚܝܪܢ ܚܠܘ ܐܚܪܢܐ ܟܠ ܚܕ ܐܢܐ ܡܫܘܦܝ أنه بنظرة دونية ܚܝܪܢ ܠܐܢܫ̈ܐ ܐܚܪ̈ܢܐ، ܡܗܝܡܢ ܗܕܟܐ ܗܝܟ ܓܗܐ ܠܐ ܡܢܬܝܚ، ܘܟܘ ܓܗܐ ܠܐ ܡܛܚ ܠܟܘ ܕܘܟܬܐ. فإذا أنه ܪܓܫܚ ܒܪܩܘܒܠ ܕܝܢܝ ܘܐܘܐ ܡܢܕܝ طبعا ܐܝܟܐ ܒܬ ܗܘܐ؟ ܩܐ مصلحة ܟܠܗ مجتمع، ܩܐ مصلحة بلد، ܐܬܪܐ ܕܝܢ ܕܐܟܝ ܓܘ ܕܝܗ، ܐܩܠܝܡܐ ܕܐܟܝ ܓܘ ܕܝܗ، ܐܘܐ طبعا ܗܠܒܬ ܝܠܗ بالتالي يشكل أنه ܚܕ إنسان ܒܬ ܗܘܝܬ ܠܗ مواطنة، روح المواطنة، ܐܡܪܚ ܠܗ مواطن صالح، ܒܪ ܐܬܪܝܐ ܚܫܝܚܐ ܝܠܗ، ܪܓܫ مقابل ܕܝܗ، ܪܓܫ ܐܝܬ ܡܢܕܝܢ̈ܐ ܓܘ مجتمع ܠܐ ܕܘܣ ܝܢܐ، ܡܓܪܒ ܡܬܪܨ، ܝܥܒܕ إصلاحات ܩܐ ܩܐܠܝܗܝ، ܐܢܝ حقيقة ܝܠܗ ܟܠܗ ܡܚܫܒܢܚ ܠܗܝ من مقومات المواطنة، ܟܘܢܝܐ ܡܟܝܢܢ̈ܐ ܕܒܪ ܐܬܪܘܬܐ ܬܪܝܨܬܐ، ܐܘ ܚܫܚܬܐ ܛܒܬܐ ܕܗܘܝܐ مواطن صالح. فإذا طلاب ܐܘܐ تعريف ܫܩܠܬ ܠܗ ܟܣܠܘܟ ܚܘܪ ܒܫܪܬ ܒܝܕܝ ܝܠܗ ܫܚܠܦܬܐ ܓܘ ܕܘܒܪ̈ܐ، ܘܗܠ ܒܐܘܪܚܐ ܕܡܪܚܫܬܐ. ܗܪ ܐܘܪܚܐ ܕܡܪܓܫܬܐ ܬܠܬܐ ܓܪ̈ܓܐ، ܝܥܢܝ تقريبا ܬܠܬܐ ܓܪ̈ܓܐ ܐܚܪ̈ܝܐ، ܟܠܗ ܡܬܬ ܠܗ بين قوسين، ܦܐܫ ܠܘܟ تعريف ܒܪ ܐܬܪܘܬܐ. طلاب ܐܢܐ بما يخص ܫܘܡܗ̈ܐ ܕܒܪ ܐܬܪܘܬܐ ܩܢܝܬܐ، ܒܣ ܫܡܢ̈ܐ، عناوين ܕܝܗܝ، عناوين ܕܝܗܝ ܚܦܛܬ ܠܗܝ. ممكن مثلا ܪܒܝ ܒܝܐܡܪ ܠܘܟ ܡܢܝ ܠܗܝ ܘܗܝܓܗ ܡܢܗܪ ܐܝܟ ܕܝܕܥܬ ܐܬܝ ܥܠ ܚܕ ܡܢܝܗܝ، ܒܝܐܡܪ ܠܘܟ ܡܢܝ ܠܗܝ ܒܣ بدون ܡܕܥܝܬܐ، ܒܣ ܐܝܐ ܫܩܠܘܬܢ ܟܣܠܘܟ، ܗܘܬ ܡܨܝܐ. ܕܐܗܐ ܡܫܢܚ ܠܒܢܕܐ ܕܬܪܝ. طبعا ܡܫܢܚ ܠܒܢܕܐ ܕܬܪܝ. ܒܢܕܐ ܕܬܪܝ. ܒܢܕܐ ܕܬܪܝ ܓܘ ܒܪ ܐܬܪܘܬܐ. المواطنة، مثلا ܠܐܟܐ ܒܢܕܐ ܕܬܪܝ ܝܠܗ ܒܘܬ ܟܢܘܫܝܐ، طلاب. ܒܢܕܐ ܕܬܪܝ ܝܠܗ ܦܐܬܐ ܕ152. ܒܢܕܐ ܕܬܪܝ ܝܠܗ ܦܐܬܐ ܕ152، ܝܠܗ ܟܢܘܫܝܐ ܘܟܝܢܘܬܐ ܕܒܪܝܬܐ. ܟܢܘܫܝܐ ܝܠܗ ܒܘܬ ܟܢܘܫܝܐ. ܟܢܘܫܝܐ. ܟܢܘܫܝܐ ܘܟܝܢܘܬܐ ܕܒܪܝܬܐ. ܘܟܝܢܘܬܐ، طبيعة تطور ܕܝܗ. ܟܝܢܘܬܐ ܕܒܪܝܬܐ. ܦܐ ܐܘܐ ܫܩܠܬ ܠܗ، ܡܨܚ ܐܡܪܚ ܐܘܐ موضوع ܫܩܠܬ ܠܗ ܟܣܠܘܟ، ܝܠܗ ܒܘܬ ܟܢܘܫܝܐ، ܒܘܬ مجتمع، ܘܕܐܟܝ ܝܠܗ ܡܛܘܪܐ. أول مرة ܓܪܓ ܝܕܥܚ ܩܕܡ ܐܬܚ لأسس المجتمع، ܚܙܚ ܡܐ ܝܠܗ ܟܢܘܫܝܐ، ܡܝܕܥܚ ܩܐ ܟܢܘܫܝܐ. فطلاب ܐܢ ܒܣܡܐ ܠܘܟ نهاية ܦܐܬܐ ܕ152. طبعا ܐܘܐ موضوع ܝܠܗ ܓܘ ܦܐܬܐ ܕ152. 152، ܦܐܬܐ ܕ152. Okay؟ ܨܦܝܝ. ܒܐܬܚ ܡܝܕܥܚ ܟܢܘܫܝܐ. ܡܝܕܥ ܩܐ ܟܢܘܫܝܐ. ܡܝܕܥ ܩܐ ܟܢܘܫܝܐ. ܡܝܕܥ، عرف المجتمع. ܡܐ ܝܠܗ ܟܢܘܫܝܐ؟ ܕܐܟܝ ܡܨܚ ܡܝܕܥܚ ܠܗ ܟܢܘܫܝܐ؟ مجتمع. ܡܨܚ ܐܡܪܚ ܟܦܫܬܐ ܡܢ ܐܢܫ̈ܐ. ܩܕܡ ܟܠ ܡܢܕܝ ܝܠܗ ܟܦܫܬܐ ܡܢ ܐܢܫ̈ܐ. ܟܢܘܫܝܐ ܝܠܗ ܟܦܫܬܐ ܡܢ ܐܢܫ̈ܐ. ܟܦܫܬܐ ܡܢ ܫܟܝܢ̈ܐ. ܟܦܫܬܐ ܡܢ ܫܟܝܢ̈ܐ، ܩܕܡ ܟܠ ܡܢܕܝ ܡܗܝܡܢܝ ܒܢܝܫܐ ܡܩܘܕܫܐ. ܡܗܝܡܢܝ. ܡܗܝܡܢܝ ܒܢܝܫܐ ܡܩܘܕܫܐ. ܡܩܘܕܫܐ. ܘܟܐ ܐܣܪܝ، ܟܐ ܐܣܪܝ ܥܡ ܚܕܕܐ ܒܐܣܘܪ̈ܐ، ܒܐܣܘܪ̈ܐ ܘܗܢܝܢ̈ܐ، ܘܗܢܝܢ̈ܐ، ܘܡܘܬܪܢܝܬ̈ܐ ܡܫܚܠܦ̈ܐ، ܘܡܘܬܪܢܘܝܬ̈ܐ ܡܫܚܠܦ̈ܐ. طلاب، ܐܘܐ ܝܠܗ ما يخص مجتمع. ܚܕܐ ܓܗܐ ܐܚܪܬܐ، ܬܝܡܬܐ ܕܦܐܬܐ 152، ܡܨܚ ܫܩܠܬ ܠܗ ܟܢܘܫܝܐ، ܬܠܬܐ ܓܪ̈ܓܐ ܐܚܪ̈ܝܐ ܥܒܕܐ تعريف المجتمع، ܕܐܡܪܚ ܠܗ society، ܒܥܪܒܝ ܐܡܪܝ ܠܗ مجتمع، ܩܘܪܕܝܐ ܠܝܫ ܐܚܘܢܘ̈ܬܢ ܩܘܪܕܝܐ ܐܡܪܝ ܟܘܡܠܐ، ܟܘܡܠܝܬܝ ܐܘ ܟܘܡܠܐ، ܚܕ ܡܢܕܝ ܗܕܟܐ ܝܥܢܝ مجتمع، ܓܘܘܟܐ ܚܫܒܢ ܓܘ ܒܗܕܝܢܝ ܐܡܪܝ ܠܗ ܨܦܝܝ. ܐܝܢܐ ܟܦܫܬܐ ܡܢ ܐܢܫ̈ܐ ܗܠܒܬ ܡܗܝܡܢܝ ܒܢܝܫܐ ܡܩܘܫܐ ܘܐܣܪܐ ܡܚܕܕܐ ܒܐܣܪܐ ܡܛܟܣܐ، ܝܥܢܝ علاقات. طبعا ܐܝܬܢ علاقات ܓܘ مجتمع ܚܙܝ. ܐܝܬܠܢ مجتمع ܙܥܘܪܐ، مجتمع ܙܥܘܪܐ ܐܝܟ ܡܘ؟ ܐܝܟ ܒܝܬܘܬܐ. ܒܝܬܘܬܐ ܝܠܗ مجتمع ܙܥܘܪܐ. بعدين ܒܐܬܐ ܠܘܟ مجتمع مثلا ܐܝ مثلا منطقة ܕܝܠܗ ܚܝܐ ܓܘܗ ܕܝܗ. ܨܦܝܝ، ܟܪܘܟܝܐ ܕܝܠܗ ܚܝܐ ܓܘܗ ܕܝܗ، منطقة. ܨܦܝܝ. بعدين ܒܐܬܐ ܠܘܟ ܡܕܝܢܬܐ. ܡܕܝܢܬܐ، ܝܥܢܝ ܦܢܝܬܐ ܕܝܠܗ ܚܝܐ ܓܘܗ ܕܝܗ. ܘܗܕܟܐ بعدين ܒܐܬܐ ܠܘܟ محافظة ܟܠܗ، ܒܐܬܐ ܠܘܟ ܐܬܪܐ ܟܠܗ، ܝܥܢܝ مشكلي مجتمع. ܒܣ إذن أساس ܫܢܐ ܐܘ أساس خلية الأساسية ܩܐ ܬܪܨܬܐ ܕܟܢܘܫܝܐ ܡܘ ܡܢܕܝ ܝܠܗ؟ ܝܠܗ مجتمع، ܝܠܗ ܒܝܬܐ، ܒܝܬܘܬܐ. ܐܣܘܪ̈ܐ ܕܝܢܐ ܓܘܗ ܕܝܢܐ، ܐܣܘܪ̈ܐ ܐܡܝܢܝ̈ܐ ܝܢܐ، علاقات أولية ܝܢܐ. بعدين ܐܝܬ ܠܘܟ ܦܠܛܬ ܘܕܪ ܡܢ ܒܝܬܐ، ܒܐܙܠܬ ܫܘܩ، ܒܐܬܝܬ مدرسة، ܒܐܬܝܬ ܟܣ دكتور، ܒܐܙܠܬ ܕܘܟܢ̈ܐ ܐܚܪ̈ܢܐ، ܦܝܫܘܟ ܬܡܐ علاقات ثانوية، ܝܥܢܝ علاقات ܐܣܘܪ̈ܐ ܬܪܝܢܝ̈ܐ، ܠܐ ܝܢܐ ܐܡܝܢܝ̈ܐ، ܝܢܐ ܟܠܝܬܐ مصالح ܝܠܗ ومنفعة الشخصية ومنفعة، ܐܢܝ ܟܠܝܗܝ ܡܚܓܡܢܚ ܠܗ ܓܘ علاقات ثانوية. علاقات الأولية ܝܢܐ ܓܘ ܒܝܬܐ، ܝܢܐ ܐܣܘܪ̈ܐ ܕܕܡܐ، ܝܥܢܝ ܩܘܪܒܝܘܬܐ ܕܐܝܬ ܒܝܠ ܒܒܐ ܘܝܡܐ ܡܢ ܕܒܢܘܢܝ̈ܗܝ ܘܒܢܬܝ̈ܗܝ ܘܐܚܘܢܘ̈ܬܝܗܝ ܘܚܬܘ̈ܬܝܗܝ وهكذا. ܐܢܝ ܟܠܝܗܝ ܐܢܫ̈ܐ ܕܚܕܕܐ مثلا ܒܪܬ ܕܐܡܝ، ܐܢܝ ܟܠܝܗܝ ܡܚܓܡܢܚ ܠܗ، ܝܢܐ ܐܡܪܚ ܠܗ علاقات أولية، ܘܐܝܬܠܢ علاقات ثانوية ܡܚ ܡܘܕܟܪܝ ܩܐ ܨܦܝܝ. ܕܐ ܐܬܚ ܠܐܟܐ ܒܫܩܠܚ ܡܐ ܝܠܗ ܐܣܐ ܕܟܢܘܫܝܐ. سؤال، ܡܐ ܝܠܗ ܐܣܐ ܕܟܢܘܫܝܐ؟ طبعا ܐܣܐ ܕܟܢܘܫܝܐ طلاب ܐܦܢ ܡܚ ܐܡܪܝ ܩܐܠܘܟ عناوين ܕܝܗ ܫܩܠܬ ܠܗ، ܚܦܨܬ ܠܗ عناوين ܕܝܗ، ܐܝܬܠܘܟ، ܡܨܚ ܐܚܪܢܐ تفاصيل ܐܚܪܢܐ ܠܐ ܝܠܗ ܪܒܐ ܐܢܢܩܝܘܬܐ، ܒܣ بما قدر إنه ܝܐܬܐ ܠܘܟ سؤال، ܡܐ ܝܠܗ أسس المجتمع، ܐܣܐ ܕܟܢܘܫܝܐ، ܒܟܬܒܬ كالآتي: ܚܕ، ܐܪܥܐ، ܐܪܥܐ ܝܢ ܦܢܝܬܐ ܕܝܠܗ ܚܝܐ ܓܘܗ ܕܝܗ، ܐܪܥܐ. ܗܠܒܬ ܐܝܬܠܘܟ ܠܐܟܐ مثلا ܬܫܥܝܬܐ، ܗܢܝܢ̈ܐ ܡܫܘܬܦ̈ܐ، ܗܢܝܢ̈ܐ ܡܫܘܬܦ̈ܐ، ܠܫܢܐ، لغة. واضح يا طلاب؟ لغة، لغة ܕܝܢܐ ܚܝܐ ܓܘܗ ܕܝܗ. إذن ܐܬܐ ܡܪܙܚ ܠܗ ܦܢܝܬܐ ܝܢ ܐܪܥܐ. ܚܕ، ܐܪܥܐ ܝܢ ܦܢܝܬܐ، ܐܘܐ ܢܘܩܙܐ ܩܕܡܝܐ، ܦܢܝܬܐ ܝܢ ܐܪܥܐ. ܦܢܝܬܐ ܝܢ ܐܪܥܐ. ܕܬܪܝ ܒܫܩܠܚ ܡܕܝܢܝܘܬܐ. ܒܫܩܠܚ ܡܕܝܢܝܘܬܐ. ܡܕܝܢܝܘܬܐ ܡܨܬ ܕܝܠܗ okay، ܟܬܒܚ تسلسل ܟܬܒܐ. ܡܕܝܢܝܘܬܐ. ܡܕܝܢܝܘܬܐ. ܬܠܬܐ ܡܘܬܪܢܝܬ̈ܐ ܡܫܘܬܦ̈ܐ. ܬܠܬܐ، مشكلة. ܡܘܬܪܢܝܬ̈ܐ ܡܫܘܬܦ̈ܐ. ܐܝܬܠܘܟ ܐܪܒܥܐ، ܐܣܘܪ̈ܐ ܟܢܘܫܝܝ̈ܐ. ܐܣܘܪ̈ܐ ܟܢܘܫܝܝ̈ܐ. ܐܪܒܥܐ ܐܣܘܪ̈ܐ ܟܢܘܫܝܝ̈ܐ، علاقات الاجتماعية. ܘܐܝܬܠܢ ܚܡܫܐ، ܐܝܬܠܢ ܥܘܕܪܢܐ ܘܣܘܝܥܐ، ܚܡܫܐ ܥܘܕܪܢܐ ܘܣܘܝܥܐ. ܘܣܘܝܥܐ. ܘܐܝܬܠܢ ܐܫܬܐ، آخر شي، ܫܘܚܠܦܐ ܘܚܕܬܐ، ܫܘܚܠܦܐ ܘܚܕܬܐ. ܐܫܬܐ، ܫܘܚܠܦܐ ܘܚܕܬܐ. ܝܥܢܝ التغيير والتحديث. ܐܢܝ ܝܢܐ طلاب، ܝܠܘܦ̈ܐ ܝܕܝܕ̈ܐ، ܐܢܝ ܝܢܐ ܐܣ̈ܐ ܐܢܢܩܝ̈ܐ ܓܘ ܟܠ مجتمع. ܚܕܐ ܓܗܐ ܐܚܪܬܐ ܐܡܪܚ ܡܕܝܢܝܘܬܐ، ܐܝܬܠܘܟ ܚܕ ܐܪܥܐ ܦܢܝܬܐ ܕܝܠܗ ܚܝܐ ܓܘܗ ܕܝܗ مجتمع، مثلا كردستان، ܚܝܐ ܓܘ ܐܪܥܐ ܓܘ ܕܐܢܝ ܦܢܝܬ̈ܐ، ܩܐ ܛܘܦܣܐ عراق، عراق ܝܥܢܝ ܒܫܢ̈ܐ ܚܝܐ ܓܘ ܐܬܪܐ ܕܒܝܬ ܢܗܪܝܢ. ܡܕܝܢܝܘܬܐ حضارة، ܟܠ مجتمع ܕܝܢܐ ܚܝܐ ܓܘ ܚܕ ܫܘܦܐ ܒܫܩܠܬܐ ܝܗܒܠܬܐ ܦܘܥܠܐ ܥܒܝܕܐ ܝܢܐ حضارة. ܐܝ ܐܚܪܬܐ ܡܘܬܪܢܘܬܐ ܡܫܘܬܦܬܐ، منفعة المشتركة، ܐܢ منفعة مادية ܗܘܝܐ ܝܢ معنوية ܒܝܢ ܐܢܫ̈ܐ ܘܫܩܠܬܐ ܝܗܒܠܬܐ ܡܚܕܕܐ. ܐܣܘܪ̈ܐ ܟܢܘܫܝܝ̈ܐ، علاقات اجتماعية، ܡܛܐ ܘܡܐ ܫܦܪ ܗܘܐ تفاعل، ܗܘܐ ܐܡܝܢܘܬܐ ܓܘ ܐܣܘܪ̈ܐ ܟܢܘܫܝܝ̈ܐ، ܗܘܐ ܦܘܥܠܐ. ܡܢܕܝ ܐܚܪܢܐ ܥܘܕܪܢܐ ܘܣܘܝܥܐ ܐܡܪܝ ܩܐܠܘܟ، ܝܠܗ ܥܘܕܪܢܐ، ܝܠܗ ܡܨܚ ܚܕ ܡܢܕܝ ܪܒܐ ܐܢܢܩܝܐ ܩܐ ܡܛܘܪܢܘܬܐ ܕܟܠ ܟܢܘܫܝܐ، ܩܐ ܬܪܨܬ ܐܣ̈ܐ ܕܝܗ، ܘܐܝܬܠܢ ܫܘܚܠܦܐ ܘܚܕܬܐ، التغيير، التغيير والتجديد. مجتمع ܠܐ ܝܠܗ ܚܕ ܡܢܕܝ جامد، ܝܠܗ ديالكتيك، ܝܠܗ ܡܙܝܥܢܐ، ܝܠܗ ܗܡܫܐ ܒܪܐ ܫܘܚܠܦܐ ܓܘ قيم مجتمع، ܓܘ مسائل علمية، ܓܘ تطور، ܐܢܐ ܡܢܕܝܢ̈ܐ ܝܠܗ ܚܕ ܡܢܕܝ ܪܒܐ ܟܝܢܐ ܝܠܗ ܚܕܝ مجتمع. ܕܐ ܒܐܬܚ ܠܢܘܩܙܐ ܐܚܪܝܬܐ بالنسبة ܠܟܢܘܫܝܐ، ܐܬܚ ܚܙܚ ܡܛܘܪܢܘܬܐ ܕܟܢܘܫܝܐ. ܝܗܒܚ عنوان ܛܘܪܢܘܬܐ ܕܟܢܘܫܝܐ. ܛܘܪܢܘܬܐ، العفو، ܟܢܘܫܝܐ. ܪܘܝܬܐ، ܒܐܡܪܚ ܟܢܘܫܝܐ ܝܠܗ ܥܒܝܪܐ ܓܘ ܐܪܒܥܐ ܡܫܩܠ̈ܐ. ܓܘ ܐܪܒܥܐ ܡܫܩܠ̈ܐ. وطبعا تطور المجتمع ܒܕܐܢܝ ܐܪܒܥܐ ܡܫܩܠ̈ܐ ܝܠܗ ܦܘܬ ܚܝܘܬܐ، ܝܠܗ ܦܘܬ ܡܨܚ ܐܡܪܚ حياة الاقتصادية ܕܒܪܢܫܘܬܐ. أول ܡܫܩܠܐ ܝܠܗ ܡܫܩܠܐ ܕܨܝܕܐ. ܡܫܩܠܐ ܕܨܝܕܐ ܘܟܦܫܬܐ. ܝܥܢܝ ܒܪܢܫܐ ܐܙܠ ܗܘܐ ܨܝܕܐ، ܡܨܚ ܐܡܪܚ ܠܩܛܐ ܡܢܕܝܢ̈ܐ ܡܢ مجتمع ܕܝܗ ܘܚܕܪ̈ܘܢܐ ܕܝܗ، خاصة ܐܡܪܚ ܐܢܫ̈ܐ ܕܝܢ ܕܪܬܠܐ، ܘܐܢ إنسان ܕܝܗܘܐ بمراحل، ܝܥܢܝ ܐܡܪܚ عصور السحيقة، ܝܗܘܐ ܐܝ مهنة ܕܝܗ ܩܐ ܚܝܘܬܐ ܝܩܢܘܡܝܬܐ، ܝܗܘܐ كان ܫܩܠܐ ܕܨܝܕܐ. ܬܪܝ ܝܗܘܐ ܪܥܝܘܬܐ. ܪܥܝܘܬܐ، ܝܥܢܝ تربية ܚܝܘܬ̈ܐ، تربية ܚܝܘܬ̈ܐ، رعي الحيوانات. ܐܟܐ مجتمع ܡܨܚ ܐܡܪܚ ܒܘܫ ܙܝܕ ܠܗ ܡܢܝܢܐ ܕܝܗ. ܩܡܘܕܝ ܒܘܫ ܙܝܕ ܠܗ؟ لأن ܒܪܢܫܐ نوعا ما ܡܨܐ ܠܗ ܕܝܗܒܐ استقرار ܒܚܕ ܫܘܦܐ ܘܩܢܐ. ܗܘܬ ܠܗ ܚܕܟܡܐ ܥܘܬܪ̈ܐ ܚܝܘܝ̈ܐ ܡܨܚ ܐܡܪܚ ܩܕ ܝܐܟܠ ܫܬܐ ܡܢܝܗܝ نوعا ما، ܘولو متجول ܗܘܐ ܓܘ ܐܢܐ، ܒܣ مع ذلك ܒܘܫ ܗܘܐ ܠܗ ܚܕ استقرار. ܬܠܬܐ، ܙܪܥܬܐ. ܙܪܥܬܐ ܝܠܗ ܗܠܒܬ ܝܠܗ استقرار كامل ܓܘ ܚܝܘܬܐ ܕܒܪܢܫܘܬܐ. ܡܨܚ ܐܡܪܚ لأن ܒܪܢܫܐ ܡܨܐ ܠܗ ܕܚܝܐ ܓܘ ܚܕ ܐܦܪܐ ܕܫܝܬܐ، ܒܢܐ ܠܗ ܒܬ̈ܐ ܘܐܢܝ ܒܬ̈ܐ ܙܝܕܝ ܢܝܚܐ ܡܢ ܡܬܘܬ̈ܐ ܡܛܘܪܣ ܠܗ ܡܕܝܢܬ̈ܐ ܙܥܘܪ̈ܐ ܘܓܘܪ̈ܐ ܘܓܪܘܣ ܠܗ ܗܕܟ ܘܦܝܫ ܠܗ ܕܘܝܠܬ̈ܐ ܘܡܘܬܐ ܠܗ قانون. فإذا حقيقة ܪܒܐ ܡܢ ܙܪܥܬܐ وخاصة ܙܪܥܬܐ ܝܥܒܕ اعتماد ܠܢܗܪ̈ܐ. مثلا حضارة وادي الرافدين، ܡܛܘܪܣ ܠܗ حضارة ܡܕܝܢܝܘܬܐ ܓܘܗ، ܓܘ مصر، ܟܠ ܫܘܦܢ̈ܐ ܕܝܢܐ ܢܗܪ̈ܘܬܐ ܥܒܝܪܐ ܓܘܗ ܕܝܗ ܙܪܥܬܐ ܡܛܘܪܣܬܐ ܝܠܗ ܘܐܝܬ ܠܗ سبب ܩܐ تطور الحضاري ܓܘܗ ܕܝܗ. ܐܬܚ ܠܐܟܐ ܨܢܥܬܐ. صناعة. ܝܠܗ مرحلة الأخيرة، ܡܨܚ ܐܡܪܚ ܐܚܪܝܬܐ ܕܝܠܗ ܡܛܝܐ ܒܪܢܫܐ ܒܝܗ ܕܝܗ، ܡܨܚ ܐܡܪܚ ܓܘ تطور المعيشي والاقتصادي، ܝܠܗ ܨܪܬܐ مثلا صناعة، ܡܨܚ ܐܡܪܚ تكنولوجيا ܗܠܒܬ، ܘܡܨܝܬܐ ܕܒܪܢܫܐ ܩܐ تسخير ܟܠܗ طاقات ܕܝܗ، ܟܠܗ ܡܨܝܬ̈ܐ ܕܝܗ، ܐܢ موارد طبيعة ܕܝܢܐ، ܕܥܒܕ ܠܗ ܫܚܡܠܬܐ في سبيل ܡܦܠܚ ܠܗ ܗܢܝܢܐ ܕܝܗ، مصلحة ܕܝܗ، ܡܦܠܚ ܠܗ ܓܘ، ܡܨܚ ܐܡܪܚ ܓܘ إنتاج، ܓܘ ܡܦܪܝܬܐ، ܘܐܘܐ ܗܘܐ سبب، ܡܨܚ ܐܡܪܚ ܩܐ طور ܨܢܥܬܐ. ܗܠܒܬ ܪܒܐ مجتمعات ܝܗܘܐ ܚܝܘܐ مجتمعات زراعية، ܒܣ ܡܫܘܚܠܦ ܠܗ ܘܦܝܫ ܠܗ مجتمعات صناعية، ܒܥܘܬܐ ܕܝܘܠܦܢܐ، اختراعات، قوانين ܡܘܦܠܛܐ ܠܗ، ܡܫܘܢܝ ܠܗ ܡܢ طابع زراعي لطابع صناعي ܘܝܠܗ سبب. ܪܒܐ دول ܕܐܗܐ مجتمعات صناعية ܝܢܐ، أوروبا ܝܠܗ، أمريكا، كندا، ܕܘܟܢ̈ܐ ܐܚܪ̈ܢܐ، لأن أغلبية مجتمع ܒܢܘܢ̈ܐ ܕܟܢܘܫܝܐ ܗܕܡܐ ܝܢܐ، ܡܨܚ ܐܡܪܚ ܦܠܚܝ ܓܘ ܨܢܥܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܝܠܘܦ̈ܐ ܝܕܝܕ̈ܐ، ܦܪܩ ܠܗ ܡܠܘܐܐ ܕܝܢܝ ܩܐ ܒܬܪ ܐܬܪܘܬܐ.